ଉଦ୍ଧାର ନିମନ୍ତେ ଦେଖ ଅରଣ୍ୟେ ମିଳିଲା। ମହାଦେବ ଲିଙ୍ଗ ପାଖେ ସାଇଣ ମିଳିଲା। ଜଣେ ଶବର ଲୋକଟେ, ସେ ଶବରର ନାମ କାଣା ଜାଣିଛ? ତାଙ୍କର ନାମ ହଉଛି କର୍ଣ୍ଣପା ଶବର। ତ ଯେତେବେଲେ ଶିକାର କରିବା ନିମନ୍ତେ ଘୋର ଅରଣ୍ୟକେ ଯାଇଥିଲା ସେ କର୍ଣ୍ଣପା ଶବର। କର୍ଣ୍ଣପା ଶବର ଯେତେବେଲେ ଶିକାର ନିମନ୍ତେ ଅରଣ୍ୟକେ ଯାଇଛେ, ତ ସେ ଅରଣ୍ୟରେ ପଶୁ ପଶୁ ଶିକାର କରୁ କରୁ ସେ ଅରଣ୍ୟରେ ଗୋଟେ ଶିବଲିଙ୍ଗ ସ୍ଥାପନ ହେଇଥିଲା। ତ ସେ ଶିବଲିଙ୍ଗକେ ଯେତେବେଲେ କର୍ଣ୍ଣପା ଶବର ଦେଖିଦେଇଛେ, ଦେଖିଦେଲେ ଯେ ମୁଇଁ ଶୁଣିଛେ ଯେ ଭଗବାନଙ୍କର ମନ୍ଦିରେ ଯେକୌଣସି ଭୋଗରାଗ ଚଢ଼ାଯାଏ। ହେଲେ ମୋର୍ ନ ତ କିଛି ନାଇଁ ନ, ମୁଇଁ କାଣା ଦେଇକରି ଭଗବାନକୁ ଖୁସି କରବି ବଏଲେ। ଆଉ କର୍ଣ୍ଣପା କାଣା କଲେ? ଆଗୋ ମୁର୍ଗୁଣୀର ମାଂସ ନେଇ ଲିଙ୍ଗରେ ରଖିଲା। ଏ ତୁରନ୍ତେ ଯାହା ହେଲା ଶୁଣ ସାଧୁ ଭଲା। କର୍ଣ୍ଣପା ଶବରର ହସ୍ତରେ ତ କିଛି ନାଇଁ। ହଁ, ହଁ। ଭଗବାନକେ ମୁଇଁ କାଣା ଭୋଗରାଗ ଚଢ଼ାମି ବଏଲେ ଆର୍ କର୍ଣ୍ଣପା ଶବର କାଣା କଲେ? କାଣା କଲେ? ଯେନ୍ ମୁର୍ଗୁଣୀ ଶିକାର କରିବା ନିମନ୍ତେ ଘୋର ଅରଣ୍ୟକେ ଯାଇଛନ୍, ହଁ। ସେ ମୁର୍ଗୁଣୀର ମାଂସକେ ନେଇକରି ଭଗବାନଙ୍କର ଲିଙ୍ଗରେ ଥୋଇଦେଲା। ଥୋଇଦେଲେ। ମୋର୍ ନ ତ କିଛି ନାଇଁ ନ, ଆଉ ସେ ନେଇ ଜାଣିଥିବେ ଯେ ଭଗବାନଙ୍କର ପୂଜା ବିଧିରେ କେନ୍ଟା ଭୋଗ, କେନ୍ଟା ରାଗ। ହଁ, ହଁ। ଶବର ଲୋକଟେ। ହଁ। ତ ସେ ମୁର୍ଗୁଣୀର ମାଂସକେ ନେଇକରି ଶିବଲିଙ୍ଗରେ ଚଢ଼େଇ ଦେଇଥିଲା। ହଁ। ତ ସେନୁ କାଣା ହେଲା ଜାଣିଛ ବନି? କାଣା ହେଲା? ଆଗୋ ନିତି ଦିନ ମନ୍ଦିରରେ ପୂଜକ ପୂଜାରୀ ପୂଜା କରିବା ପାଇଁ ନିତି ଆସେ ସେ। ଯେନ୍ ଅରଣ୍ୟରେ ଶିବଲିଙ୍ଗ ସ୍ଥାପନ ହେଇଥିଲା, ହଁ। ସେ ଶିବଲିଙ୍ଗକୁ ପୂଜା କରିବା ପାଇଁ ଜଣେ ପୂଜାରୀ ସକାଳ ସକାଳ ଆସିକରି ଗନ୍ଧ ପୁଷ୍ପ ଚଢ଼େଇ କରି ସେ ଶିବଲିଙ୍ଗକୁ ସବୁଦିନ ପୂଜା କରେ। ହଁ, ହଁ। ତ ସେଇ ଦିନକର ଘଟଣା କାଣା ହେଲା? କାଣା ହେଲା? ଶିବଲିଙ୍ଗକୁ ଯେତେବେଲେ ପୂଜାରୀ ପୂଜା କରିବା ପାଇଁ ଆସିଛେ, ହଁ, ହଁ। ଦେଖିଦେଲେ ଯେ ଶିବଲିଙ୍ଗରେ ସେ ମାଂସଟା ଥୁଆ ହେଇଛି। ଥୁଆ ହେଇଛି। ଆଶ୍ଚର୍ଯ୍ୟ ହେଇଗଲେ ପୂଜାରୀ। ହଁ। ଆଉ କିଏ ମୂର୍ଖ, କିଏ ପାପୀ ଯେ ଭଗବାନଙ୍କର ଶିବଲିଙ୍ଗରେ ମାଂସ ରଖିଦେଇଛେ? ଏତେ ବଡ଼ ପାପ କାମ କିଏ କରିପାରବା ବୋଲିକରି ମନେ ବିଚାରିଲେ ଆର୍ ଗଙ୍ଗା ଜଲ ଝିଣ୍ଟି କରି ଶିବଲିଙ୍ଗକେ ଶୁଦ୍ଧ କଲେ। ଶୁଦ୍ଧ କଲେ। ଆଉ ଫେର୍ ଥରେ ସେମାନେ ପଲେଇଗଲେ। ହଁ। ତ ଅନ୍ୟ ଦିନରେ ଯେତେବେଲେ ଆସିକରି ଫେର୍ ଥରେ କର୍ଣ୍ଣପା ଶବର ସେ ଶିବଲିଙ୍ଗରେ ଦେଖଲା ଯେ ସେ ମାଂସଟା ନେଇଥେ। ହଁ, ହଁ। ଯାହା ବି ହଉ, ଭଗବାନ ମୋର ପ୍ରସାଦକେ ଗ୍ରହଣ କଲେ ବୋଲିକରି ଖୁସି ହେଇଯାଇଥିବା ଗୋ। କର୍ଣ୍ଣପା ଶବର ଖୁସି ହେଇଗଲା। ହଁ। ଫେର୍ ଥରେ ଆଉ ଦିନେ କାଣା କଲା? କାଣା କଲେ? ନିତି ଦିନ ପରି କର୍ଣ୍ଣପା ଯେ ଶବର ମୁର୍ଗୁଣୀର ମାଂସ ଆଣି ଦେଲା ସେ ଉଦର। ତ ଯେନ୍ତା ସେ ଶବରଙ୍କର ଭୋଗକେ ଭଗବାନ ଗ୍ରହଣ କଲେ, ହଁ। ତ କର୍ଣ୍ଣପା ଶବର ଖୁସି ହେଇକରି ପୁଣି ଥରେ ମୁର୍ଗୁଣୀ ମାଂସ ଆନିକରି ପୁଣି ଥରେ ଶିବଲିଙ୍ଗରେ ଚଢ଼େଇ ଦେଇଛନ୍। ତ ସେଇ ପୂଜାରୀ ଆସିକରି ସେଟାକେ ଫେର୍ ଥରେ ସଫା କରୁଛନ୍। ହଁ। ଫେର୍ ଥରେ ମାଂସ ଆନିକରି କର୍ଣ୍ଣପା ଶବର ଫେର୍ ଥରେ ଶିବଲିଙ୍ଗରେ ଡାଲୁଛନ୍। ହଁ, ହଁ। ପୂଜାରୀ ଫେର୍ ଥରେ ସଫା କରୁଛନ୍। ହଁ। ତ ସେ ପୂଜାରୀ ଦିନେ କ୍ରୋଧ ହେଇଗଲେ। ହଁ। ଏତେ ବଡ଼ ପାପୀ ବାରମ୍ବାର ମାଂସ ଆନିକରି ଶିବଲିଙ୍ଗରେ ଚଢ଼େଇ ଦଉଛନ୍। ହଁ। ସେ ପାପୀ କିଏ? କିଏ? ତ ଭଗବାନକେ ସେ ପୂଜାରୀ ସ୍ମରଣା କଲେ। ହଁ, ହଁ। ହେ ପ୍ରଭୁ ଦେବଦେବ ମହାଦେବ, ମହାଦେବ। ଇ କି ଘଟଣା ଘଟି ଯାଉଛି ପ୍ରଭୁ? ପ୍ରଭୁ। ମୁଇଁ ଠାକୁର। ଥାଉ ଥାଉ ମୁଇଁ ସବୁବେଲେ ତ ଏଇ ଜାଗାରେ ରହି ନି ପାରେ। ମୁଇଁ ନେଇ ଥିଲା ସମୟରେ କିଏ ଆଣିକରି ତମର ଲିଙ୍ଗରେ ମାଂସ ଚଢ଼େଇ ଦେଇଛି। ଚଢ଼ଉଛି। ଏଡ଼େ ବଡ଼ ପାପୀ। ହଁ। ତ ଭଗବାନ କାଣା କଲେ? ସେ ଜାଗାରେ ଭଗବାନ ଆବିର୍ଭୂତ ହେଲେ। ହଁ। ଆଉ ପୂଜାରୀ ମହାଶୟଙ୍କୁ କହିଲେ। କ୍ୟା ବୋଲି କହିଲେ? ଯେ ତମେ ଯେନ୍ତା ମୋର ଗୋଟେ ପରମ ଭକ୍ତ, ହଁ। ସେନ୍ତା ଗୋଟେ ଆଉ ଜଣେ ପରମ ଭକ୍ତ ଅଛି। ହଁ, ହଁ। ତମ ଠାରୁ ବି ସେ ବଡ଼ ହେଇପାରେ। ହଁ। ତ ଇ କଥା ଶୁଣିକରି ଆଶ୍ଚର୍ଯ୍ୟ ହେଇଗଲେ ପୂଜାରୀ। ହଁ, ହଁ। ମୋ ଠାରୁ ଆର ବଡ଼ ଭକ୍ତ କିଏ ଅଛି ତୁମର? କିଏ ଅଛି, କିଏ ଅଛି? ଯେହେତୁ ମୁଇଁ ସବୁଦିନ ତମର ପୂଜା ବିଧି କରୁଛେ, ମନ୍ଦିରକେ ଆସିକରି ସାଫ ସଫେଇ କରୁଛେ। ହଁ, ହଁ। ଯଦି ସେ ଯଦି ମୋ ଠାରୁ ବଡ଼ ଭକ୍ତ ହେଇଥିବା, ହଁ, ହଁ। ବୋଇଲେ ତମେ ପରୀକ୍ଷା କର, ହଁ। ଆଉ ସେ ପରୀକ୍ଷାକେ ମୋର ଦୁଇ ନୟନରେ ଦେଖିବ। ଦେଖିବି। ତ ସେଦିନ କାଣା ହେଲା? କାଣା ହେଲା ଗୋ? ମହାଦେବ କହିଲେ ଯେ ତମେ ଗୋଟେ ଗଛ ମୂଳରେ ଯାଇକରି ଲୁଚି ଦିଅ। ହଁ। ଆଉ ସେ ଶବର ଆସବାର ପର୍ଯ୍ୟନ୍ତ ତମେ ଦେଖବ ଯେ ସେ ଶବରଟା କେଡ଼େ ବଡ଼ ଭକ୍ତ। ଭକ୍ତ। ତ ଶବର କାଣା କଲା? କାଣା କଲେ? ନିତି ଦିନ ପରି ଶବର ଯେ ଆସିଥିଲା, ମହାଦେବଙ୍କୁ ପୁଣି ଆଶୀର୍ବାଦ ନେଲା। ଏନ୍ତା ସବୁଦିନ ମାଂସ ଚଢ଼ାବି ବୋଲିକରି କର୍ଣ୍ଣପା ଶବର ମନ୍ଦିରକେ ଆସୁଥାଏ। ସେଦିନ ଭଗବାନ ଶିବ ପରୀକ୍ଷା କରୁଛନ୍ ଶବରକୁ। ତ କାଏଁ ବୋଲି ପରୀକ୍ଷା କରୁଛନ୍? କାଏଁ ବୋଲି କହ? ସବୁଦିନ ଯେନ୍ତା ମାଂସ ଚଢ଼ା ଯାଏସି, ଭଗବାନ ସେଟାକେ ଗ୍ରହଣ କରସନ୍। କରସନ୍। ବୋଇଲେ ସେ ଦିନକର ଲାଗି ହଁ। କର୍ଣ୍ଣପା ଶବରକେ ସେ ମାଂସଟା ଲିଙ୍ଗରେ ଯେନ୍ତା ଥୁଆ ହେଇଥିଲା, ହଁ। ଯେନ୍ତା କି ସେମିତି ଅଛି। ହଏ ଗୋ। ଯେ କର୍ଣ୍ଣପା ଶବର କାନ୍ଦି ପକାଲା। ହଁ। ପ୍ରଭୁ, ଆଜି ମୋର କାଏଁ ଭୁଲ ହେଲା ଯେ ମୋର ଭୋଗକେ ତମେ ଗ୍ରହଣ ନାଇଁ କଲ? ହଁ, ହଁ। ତ ଦେଖିଦେଲା ଶିବଲିଙ୍ଗକେ। ହଁ, ହଁ। ହଁ। ଯେ ତାଙ୍କର ଆଖିରୁ, ଶିବଲିଙ୍ଗର ଦୁଇଟା ଆଖି ଥିଲା, ହଁ। ସେ ଆଖିରୁ ଧାର ଧାର ବୁନ୍ଦା ବୁନ୍ଦା ରକ୍ତ ବାହାରୁଛି। ହଁ, ହଁ। ତ ଶବର ଚିନ୍ତା କଲା, ଚିନ୍ତା। ପ୍ରଭୁ ଆଜି କାନ୍ଦି ପକଉଛନ୍ କାଏଁ ଯେ? ହଁ, ହଁ, ହଁ। ଆର୍ ତାଙ୍କର ଆଖିରୁ କାଏଁ ହେଲେ ଯେ ଲୁହ ଗଡୁଛି? ହଁ। ଆଉ ସେ କର୍ଣ୍ଣପା ଶବର କାଣା କଲା? କାଣା କଲେ ଗୋ? ଆଗୋ ଅରଣ୍ୟକୁ ଯାଇ ଦେଖ ଔଷଧି ଆଣିଲା, ଶିବଙ୍କର ନୟନରେ ସେହି ବୋଲି ଦେଲା। ଯେତେବେଲେ କର୍ଣ୍ଣପା ଶବର ଘୋର ଅରଣ୍ୟକେ ଗଲା, ଗଲେ ଗୋ। ଆଉ ଔଷଧି ଚେରି ମୂଲି ଆଣିକରି ଭଗବାନଙ୍କର ଆଖିରେ ଲଗେଇ ଦେଲା। ହଁ, ହଁ। ଗୁଟେ ଆଖିରୁ ରକ୍ତ ବାହାରିଥିଲା। ହଁ, ହଁ। ସେ ଆଖିରେ ଯେତେବେଲେ କର୍ଣ୍ଣପା ଶବର ଏନ୍ତା ଆଖି ଔଷଧ ଲଗେଇ ଦେଇଛି। ଲଗେଇଦେଲେ। ଇହାଦେ ଛାଡ଼ି ଯିବା ବୋଲିକରି କର୍ଣ୍ଣପା ଶବର ଭାବିଥିଲା। ହଁ, ହଁ। କିନ୍ତୁ ସେଇ ପୁଣି ଥରେ ସେ ଶିବଲିଙ୍ଗରୁ ଧାର ଧାର ରକ୍ତ ବାହାରିଲା। ହଁ। ତାପରେ କର୍ଣ୍ଣପା ଶବର କେନ୍ତା କରିବି, ଭଗବାନ ତ ମୋର ଉପରେ ରାଗି ଯାଇଛନ୍। ହଏ ଗୋ। ଇଟା ହଉଛି ମୋର ପରୀକ୍ଷାର ବେଲ। ହଁ। ବୋଇଲେ ଆରେ କର୍ଣ୍ଣପା ଶବର କାଣା କଲେ? କାଣା କଲେ? ନିଜ ଆଖି କାଢ଼ି ଦେଖ ଶିବଲିଙ୍ଗରେ, ଶିବଙ୍କୁ ପ୍ରଦାନ କଲେ ଶବର ଯେଥିରେ। ତ କର୍ଣ୍ଣପା ଶବର ବିଚାର କଲା। ହଁ। ଆର୍ ତାଙ୍କର ଆଖିଟେ କାଢ଼ିକରି ଭଗବାନ ଶିବଲିଙ୍ଗରେ ଚଢ଼େଇ ଦେଲେ। ଚଢ଼େଇ ଦେଲେ କଣ? ତ ଶିବଲିଙ୍ଗର ଆଖିର ଯେନ୍ ରକ୍ତ ବାହାରୁଥିଲା, ହଁ। ସେ ରକ୍ତଟା କିଛି କ୍ଷଣ ପାଇଁ ରହି ଅଟକି ଗଲା, ଅଟକି ଗଲା। ବନ୍ଦ ହେଇଗଲା। ହଁ। ଫେର୍ ଥରେ ଦେଖିଦେଲେ ଯେ ଅନ୍ୟ ଆଖିରୁ ଫେର୍ ରକ୍ତ ବାହାରୁଛି। ବାହାରୁଛେ। ତ ଶବରକୁ ଚିନ୍ତା ହେଇଗଲା। ହଁ। ଯେହେତୁ ଭଗବାନଙ୍କର ଆଖିରୁ ରକ୍ତ ବାହାରିଥିଲା ବୋଲିକରି ମୋର ଆଖିକେ ଦାନ କରିଦେଲେନି। ହଁ। ଆଉ ଯଦି ଆଉ ଗୁଟେ ଆଖିରୁ ରକ୍ତ ବାହାରୁଛି, ଯଦି ମୋର ଆଖି ଯଦି କାଢ଼ିଦେମି ଆର୍ ଭଗବାନଙ୍କର ଲିଙ୍ଗରେ ଚଢ଼େଇ ଦେବି ବୋଇଲେ ଆଖିର, ହଁ, ବୋଇଲେ ସେ ଭଗବାନଙ୍କର ରକ୍ତଟା ବନ୍ଦ ହେବା ବୋଲିକରି ବିଚାର କଲା। ହଁ। ଆଉ ଯଦି ମୁଇଁ ମୋର 2 ନମ୍ବରର ଆଖି ଯଦି ମୁଇଁ ଶିବଲିଙ୍ଗରେ ଚଢ଼େଇ ଦେବି, ହଁ। ବୋଇଲେ ମୁଇଁ କାଣାକେ ଦେଖିବି? ମୁଇଁ ତ ଦେଖି ନାଇଁ ପାରବାର୍। ହଁ। ଆଉ ଶିବଙ୍କର ଆଖିରେ କେନ୍ତା କରି ଲଗେଇ ପାରବି? ତ ବିଚାର କଲା, ବିଚାର କଲା କର୍ଣ୍ଣପା ଶବର, ଆଉ ଗୁଟେ ଚିହ୍ନା ଦେଇଥିଲା। ହଁ। ତ କେନ୍ତା କରି ସେ କର୍ଣ୍ଣପା ଶବର ଶିବଲିଙ୍ଗର ଆଖି ଲଗେଇଥିଲେ ଜାଣିଛ? କେନ୍ତା କରି? ତାଙ୍କର ଗୋଡ଼ରେ, ହଁ। ଶିବଙ୍କର ଆଖିକେ ମାରିଦେଲା। ଇଟା ଶିବଲିଙ୍ଗ ବେଲେ ତାଙ୍କର ଆଙ୍ଗୁଠିରେ ଚିହ୍ନା ଦଉଛି। ହଁ। ଯେନ୍ତା ଶବର ଜାଣି ପାରବି ଯେ ଆଁଖିକେ ଆଁଖି ମୁଇଁ ଲଗେଇ ପାରବି। ହଁ, ହଁ। ଆର୍ ତାଙ୍କର ଆଁଖିକେ ଶିବଲିଙ୍ଗର, ତାଙ୍କର ଗୋଡ଼କେ ଶିବଲିଙ୍ଗର ଆଁଖିରେ ଥୋଇଦେଲା। ହଁ। ଆଉ ସେଇ କର୍ଣ୍ଣପା ଶବର ଯେତେବେଲେ ଶିବଲିଙ୍ଗରେ ନିଜର ଆଁଖକେ ଦୁଇଟା ନୟନକେ ଚଢ଼େଇ ଦେଇଛନ୍, ମହାଦେବ ଆବିର୍ଭୂତ ହେଲେ। ହଁ, ହଁ। ଆଉ ଶବରକେ ଆଶୀର୍ବାଦ କଲେ, ଆଉ ତୋ ଠାରୁ ମୋର ଶିବ ଭକ୍ତ କିଏ ନାଇଁ ନ। ଦୁନିଆରେ କେହି ନାଇଁ। ଯା, ତତେ ମୁଇଁ ଆଶୀର୍ବାଦ କରୁଛେ, ତୋର ନୟନ ମୁଇଁ ତତେ ଫିରେଇ ଦଉଛେ ବୋଲିକରି ମହାଦେବ ସେ କର୍ଣ୍ଣପା ଶବରକେ ଆଶୀର୍ବାଦ କରିଥିଲେ। କରିଥିଲେ। ଆଉ ଯେନ୍ ପୂଜାରୀ ରାଗି ଯାଇଥିଲେ, ତାଙ୍କର ପୂଜା ମନ୍ଦିରର ସେବକ, ମାଂସ ଦଉଛେ ବୋଲି। ମାଂସ ଦଉଛେ ବୋଲିକରି ରାଗି ଯାଇଥିଲେ। ରାଗି ଯାଇଥିଲେ। ସେ ପୂଜାରୀ ମଧ୍ୟ ଜାଣିପାରିଲେ ଯେ କର୍ଣ୍ଣପା ଶବରର ଆଉ ବଡ଼ ଭକ୍ତ ଶିବଙ୍କର କିଏ ନାଇଁ ନ। ହଁ, ହଁ। ତ ସେହିପରି ସେଇ କର୍ଣ୍ଣପା ଶବରକୁ ଆଶୀର୍ବାଦ କଲେ ମହାଦେବ। ହଏ ଗୋ। ଯେ ତାଙ୍କର ନୟନ ଫେର ଥରେ ସେମାନେ ଫେରି ପାଇଥିଲେ। ଆଉ ସେ ଦିନ ଠାରୁ ଜାଣିଥିଲା ଯେ ଶିବ ମନ୍ଦିରରେ ମାଂସ ନାଇଁ ଚଢ଼ାଯାଏ। ସେ ଦିନ ଠାରୁ ଫଳମୂଳ ଚଢ଼ାଗଲା। ଚଢ଼ାଗଲା। ହଁ। ଆଗୋ ଏହିପରି ଦେଖ ସୁଜ ପୁରାଣ ବିଧାନ। ଭୁଲ ଥିଲେ କ୍ଷମା କର ଏ ସଭାର ଜନ। ହିମା ଚଇତେ ଫୁଟିଲା ମଲ୍ଲୀ, ଆଗୋ ଚଇତେ ଫୁଟିଲା ମଲ୍ଲୀ। ରାଧା ବାଇରି ଆମେ ଯାଉଛୁ ଚଲି, ଯାଉଛୁ ଚଲି ଗୋ। ମାଗୋ ପାରେ ଦିଅ ହୁଲହୁଲି ମା ମାନେ ଗୋ। ନାନୀରା, ଚାଲ ଘରକେ ଯିମା। ଆମର କାମ କାର୍ଯ୍ୟ, ଆମ ଘରର କେତେ କାମ ଅଛି ବଲ। ଘରର କାମ କରମା, ପିଲାକେ କହ ଯେ ଆମକୁ ଘାଇ ନେଇ ଛାଡ଼ିବେ। ଚାଲ। ମାମୁଁ ଗୋ, ଆମକେ ଘାଇ ନେଇ ଛାଣ। ଏ ମା, ଛାଡ଼ବାଟା ଛାଡ଼ତି ଯେ, ଗୋଟେ କଥା ହେଇଛେ ପୁତା। କାଣା? ମୋର୍ ଗାଡ଼ି ହେଟା ହେଇ କରି ହେଟା ହେଇଯାଇଛେ। ହେ RS ଗାଡ଼ି ଆନିଛନ୍ ଯେ, ତାକର ଗାଡ଼ି ଥି ନେଇ ଛାଣ। ତାକର ଗାଡ଼ି ନେଇ ଧରେ। ହଁ। ହେଟା ହେଇ କରି ହେଟା ହେଇଯାଇଛେ ଗୋ। କେନ୍ ଦିନ ହେଲେ ବନେଇଥିତା ତୋର ଗାଡ଼ି ଗୋ? ବୋଇଲେ କାଁ କରିବୁ ପୁତା, ଜୁନା ଇଞ୍ଜିନ କିନି ଘିଚୁଛେ ମାତର ଯେ। ମାମୁଁ ଗୋ, ଅନ୍ଧାର ରାତି। କେନ୍ତା ହେସି ଯେ ଗୋ? ତମର ଲାଗି ସବୁ କିଛି ହଉଛେ। କାଇଁ କରୁଛେ ଯେ ମୁଇଁ? ମତେ ତ ସମସ୍ତେ ଜଗତର ଠାକୁରାଣୀ ମା ବୋଲିକରି ସମ୍ମାନ କରସନ୍। ତମେ ଜୁଆନ ଟୁକେଲଟେ ମୋର୍ ସଙ୍ଗେ ଅଛନ୍ ଯେ, ଆସଲା ବେଲେ ପିଲାମାନେ କାଏଁ ବୋଲିଥିଲେ ଜାଣିଛ? କାଁ ବୋଲୁଥିଲେ ଗୋ? ବାପରେ, ବାଇରି ମାଲ ଗୁଟେ କାଣା ଦିଶୁଛେ। ଏ ମା, ହେନ୍ତି ବେଲେ ମକେ ଉଷୁମ ଲାଗ୍ସି। ଏ ମାଲ ବେଲେ କାଣା ଜାଣିଛ ଭାଇ? ଏ ମାଲ ବେଲେ ତମେ କାଁ ସରପାବ, ମାଲ ବେଲେ ରେତି କରି ଭରବାଟା। ଗଞ୍ଜେଇ। ନେଇ ଗୋ। ଆକାଶବାଣୀ ବୋଲୁଛେ ଗାଡ଼। ହେ ଲାଗୁଛେ ଗୋ। ହଁ। ମତେ ଡର ଡର। ଇ ଗାଁର ଦାସ ବାବୁ ବସିଥିସନ୍ ବାଟେ ଗୋ ଅଟି ପହର। ହେ ଅନ୍ଧାର ରାତି, ଇ ଟୁଲୁକେ ଛାତି। ଅନ୍ଧାର ରାତିରେ ମା ଟୁଲୁକେ ଛାତି, ଲାଗୁଛେ ଗୋ ମତେ ଡର ଡର। ଇ ଗାଁର ପିଲାମାନେ ଜୁଗିଥିସନ୍ ବାଟେ ଗୋ ଅଟି ପହର। ଇ ଗାଁର ପିଲାମାନେ ଜୁଗିଥିସନ୍ ବାଟେ ମା ଅଟି ପହର। ହି ଝିକିମିକି ପରଦା ଶାଢ଼ୀ ବଡ଼ ଜଲେ ଜଲେ ଦିଶି ଗଲା ନ। କହି ନାଇଁ ପାରେ। ଝିକିମିକି ପରଦା ଶାଢ଼ୀ ମୋର ଛାଲେ ଛାଲେ ଭିଜି ଗଲା ନା। ଫିକା ଫିକା ଦେହକେ ଦେଖି ସସିଆ ସହି ନାଇଁ ପାରେ ନା। କିଏ ଦେସି ଲଭ୍ ଲେଟର, କିଏ କହେସି ଗଲାର ହାର, କିଏ ହାତ କାଟି ଦେଉଛେ ମା, କିଏ ପିଇ ଦେସି ଜହର। ଗୋପପୁରର ମୁଇଁ ଗୁଭା ମନ୍ଦାର, କି ଗାଁ ପିଲାମାନେ ଜୁଗିଥିସନ୍ ବାଟେ ଗୋ ଦିପହର। କି ଗାଁ ପିଲାମାନେ ଜୁଗିଥିସନ୍ ବାଟେ ମା ଦିପହର।